ພໍ່ແມ່ພີ່ນ້ອງປ້ອງປາຍເບິດສູ່ຄົນເນາະ FC ທາງຊ່ອງບ່າວພູມ Channel ເນາະ. ມື້ນີ້ບ່າວພູມກະຊິມາຕາມແນວທາງໃຫ້ພີ່ນ້ອງຄືເກົ່າເນາະ ສຳລັບລາວພັດທະນາເນາະ ງວດວັນທີ 1 ຕຸລາ 68 ເນາະພີ່ນ້ອງເນາະ. ນີ້ກໍຄືຊຸດສະຫຼຸບເນາະຄັບເນາະ ມາເບິ່ງນຳກັນເນາະພີ່ນ້ອງເນາະ ບ່າວພູມຊິໃຫ້ໂຕໃດເນາະພີ່ນ້ອງເນາະ. ສຳລັບສະຫຼຸບເນາະ ສີ່ຄູ່ເນັ້ນໆເນາະພີ່ນ້ອງເນາະ ສຳລັບຊຸດສະຫຼຸບເນາະຄັບເນາະ. ກະມາຕາມນຳກັນເລີຍພີ່ນ້ອງ 1 ຕຸລາ 68 ເດີພີ່ນ້ອງເດີ ສຳລັບສະຫຼຸບເນາະ. ສະຫຼຸບລາວພັດທະນາພີ່ນ້ອງ ງວດກ່ອນກໍເຂົ້າທີ່ 27 ເນາະ ສຳລັບຊຸດສະຫຼຸບເນາະ ແຕ່ວ່າບ່າວບໍ່ໄດ້ມາລົງໃຫ້ເນາະພີ່ນ້ອງເນາະ. ກໍມາເບິ່ງນຳກັນເນາະ ແຕ່ວ່າມັນໄດ້ເດັ່ນໂຕເກົ່ານັ້ນແຫຼະພີ່ນ້ອງ. ສຳລັບຊຸດສະຫຼຸບເຮົາກໍມາເບິ່ງນຳກັນເນາະ ຊຸດສະຫຼຸບຊິໄດ້ເດັ່ນໂຕໃດພີ່ນ້ອງ. ຊຸດສະຫຼຸບລາວພັດທະນາ ມື້ຄືນນີ້ມັນອອກຫຍັງ 54 ເນາະພີ່ນ້ອງ 54 27 74 96 20 23 23 5 6 7 0 1 2 6 7 9 10 2. ຊຸດສະຫຼຸບເນາະ ກໍໄດ້ເລີຍເນາະພີ່ນ້ອງເນາະ ສຳລັບຊຸດສະຫຼຸບເນາະພີ່ນ້ອງເນາະ. ສຳລັບເດັ່ນເນາະ ກໍຍັງເດັ່ນ 2 ກັບ 3 ຢູ່ເນາະຄັບເນາະ ນີ້ເດັ່ນ 2 ກັບ 3 ນະຄັບເດີ ນີ້ສຳລັບຊຸດສະຫຼຸບເນາະພີ່ນ້ອງເນາະ. ກໍມາສະຫຼຸບນຳກັນເລີຍພີ່ນ້ອງ ສຳລັບຊຸດສາມໂຕເນາະຄັບເນາະ ນີ້ຄືຊຸດສະຫຼຸບເດີພີ່ນ້ອງ. 6 2 4 6 2 4 3 7 5 ນີ້ຄືຊຸດສະຫຼຸບເນາະ ບ່າວພູມກໍຊິຈັບຄູ່ໃນນີ້ແຫຼະພີ່ນ້ອງ. ສຳລັບຊຸດສະຫຼຸບເນາະ ຈັບຄູ່ເລີຍພີ່ນ້ອງ 24 26 46 3 ມາເລີຍພີ່ນ້ອງ 37 35 75. ອັນນີ້ຄືຊຸດສະຫຼຸບເນາະຄັບເນາະ ນີ້ໃຜມັກກໍເອົາໄປເປັນແນວທາງເດີພີ່ນ້ອງເດີ. ບາງເທື່ອກໍໂຕເດັ່ນມາເນາະ ແຕ່ບາງເທື່ອບ່າວພູມເຈາະບໍ່ເຂົ້າເນາະພີ່ນ້ອງເນາະ. ສຳລັບມັກເນາະ ກໍມັກທັງຫົກຄູ່ນັ້ນແຫຼະພີ່ນ້ອງ. ນີ້ກໍໃຫ້ເພື່ອເປັນແນວທາງເນາະພີ່ນ້ອງເນາະ ໃຜມັກກໍຕາມ ບໍ່ມັກກໍເລື່ອນຜ່ານເດີພີ່ນ້ອງເດີ. ສຳລັບຄລິບນີ້ກໍຝາກໄວ້ພຽງສ່ຳນີ້ເນາະພີ່ນ້ອງເນາະ. ສະບາຍດີຄັບ.